ܒܝ ܬܚܪܙܬܐ ܐܝܕܢ ܕܐܕܝܘܡܐ ܟܬܠܢ ܩܒܠܢܘܬܐ ܥܡ ܐܘ ܡܫܬܐܣܢܐ ܕܝ ܡܓܠܬܐ ܕܚܘܝܕܐ، ܒܟܦܝܘܬܐ ܕܢܩܝܠ ܡܚܐ ܝܥܢܝ ܡܠܦܢܐ ܝܘܚܢܢ ܩܫܝܫܐ ܡܩܡ ܒܫܒܬܐ. ܡܫܓܠܝ ܥܡ ܡܠܦܢܐ ܓܒܪܝܐܝܠ ܐܦܪܝܡ ܕܗܘܝܠܗ ܦܘܠܚܢܐ ܕܙܒܢܐ ܝܪܝܟܐ ܥܡ ܡܠܦܢܐ ܝܘܚܢܢ، ܘܟܘܕܥܠܗ ܙܕܡܐ ܐܝ ܦܪܨܘܦܐ ܒܘ ܦܘܠܚܢܐ ܐܘܡܬܢܝܐ. ܡܠܦܢܐ ܓܒܪܝܐܝܠ، ܟܝܒܘܟ ܕܡܬܠܢ ܐܝ ܕܪܒܐ ܡܫܬܘܕܥܠܘܟ ܥܠ ܡܠܦܢܐ ܝܘܚܢܢ ܩܫܝܫܐ؟ ܡܠܦܢܐ ܝܘܚܢܢ ܩܫܝܫܐ، ܡܩܡ ܕܐ ܦܝܠܣܘܦܐ ܕܒܫܪܪܐ ܗܘܐ ܫܡܥܢܐ ܒܐܫܡܗ ܘܝܕܝܥܐ ܗܘܐ تقريبا ܟܝܒܝ ܕܐܡܪܢܐ ܠܐ ܣܘܪܝܝܐ ܟܠܝܗ. ܕܝܠܢܐܝܬ ܠܐ ܐܢܝ ܕܟܡܫܓܠܝ ܗܘܘ ܠܫܢܐ ܣܘܪܝܝܐ، ܐܘ ܕܩܪܢ ܗܘܐ ܠܫܢܐ ܣܘܪܝܝܐ. ܒܬܪ ܗܪܟܐ ܗܬ ܗܘܝܐ ܥܡ ܚܕܕܐ ܡܫܬܐܣܟܘ ܐܝ ܡܓܠܬܐ ܕܚܘܝܕܐ ܘܟܝܒܢ ܕܡܝܢܐ ܗܬ ܚܡܐ ܡܐ ܦܪܨܘܦܐ ܕܓܪܫܠܘܟ ܠܘ ܦܘܠܚܢܐ. ܟܝܒܘܟ ܕܡܬܠܢ ܐܝ ܕܪܒܐ ܗܘܝܐ؟ ܡܠܦܢܐ ܝܘܚܢܢ ܩܫܝܫܐ ܐܬܝ ܠܘܣܘܬ ܒܘ ܩܝܛܐ ܕܝ ܫܢܬܐ ܕ1970. ܘܐܝܢܐ ܩܕ ܫܡܥܝܢܐ ܐܢܐ ܐܬܝ ܠܘܣܘܬ ܦܨܝܚܘܬܐ ܪܒܬܐ ܘܡܣܘܒܢܐ ܕܥܠܡ ܪܘܚܝܢܐ ܟܡܐ ܥܠܝܡ̈ܐ ܘܐܙܢܐ، ܐܣܥܪܠܢ ܡܠܦܢܐ ܝܘܚܢܢ ܩܫܝܫܐ ܘܦܨܝܚ ܗܘܐ ܣܝ ܓܠܒܐ، ܕܝܠܢܐܝܬ ܐܢܐ ܕܒܘ ܘܦܪܐ ܕܝ ܐܟܣܢܝܘܬܐ ܘܕܝ ܬܘܬܒܘܬܐ ܕܠܢܐ ܒܛܪܘܐ ܕܓܕ ܚܘܙܐ ܥܠܝܡ̈ܐ ܡܘܕܡܝܢܐ ܟܘܬܐ ܠܒܠܝ ܓܠܒܐ ܫܦܝܪܐ، ܐܢܐ ܦܨܚ ܗܘܐ ܕܟܝܬܘ ܥܠܝܡ̈ܐ ܗܪܟܐ ܘܕܐܬܢ ܓܒܗ ܘܕܟܡܚܘܢ ܓܠܒܐ ܚܘܒܐ ܘܪܚܡܬܐ ܠܫܢ ܕܝ ܝܪܬܘܬܐ ܕܘ ܠܫܢܐ ܕܝ ܥܕܬܐ ܕܡܕܢܢܝ. ܘܐܝܢܐ ܩܝܘܫ ܐܘ ܚܘܝܕܐ ܐܬܘܪܝܐ ܠܐ ܡܫܬܐܣ ܗܘܐ، ܘܐܝ ܡܓܠܬܐ ܣܬܝ ܠܐ ܬܘܝܠܗ، ܡܫܓܠܢܝ ܥܠ ܫܢܬܐ ܕ70، ܒܬܪ ܒܫܒܥܐ 70 ܡܫܬܐܣܟܘ ܐܘ ܚܘܝܕܐ ܐܬܘܪܝܐ ܘ Riksförbund؟ ܒ77 ܡܫܬܐܣܠܢ ܐܘ ܚܘܝܕܐ ܐܬܘܪܝܐ ܕܘܣܘܬ، ܘܒܝ ܫܢܬܐ ܕ78 ܡܫܬܐܣܠܢ ܐܝ ܡܓܠܬܐ ܕܚܘܝܕܐ. ܘܐܝܢܐ ܩܕ ܣܠܩ ܩܘܫ ܗܘܐ ܠܗ ܠܘ ܕܪܫܐ على أساس ܒܝ ܣܝܥܬܐ ܡܕܒܪܢܝܬܐ ܐܢܐ ܕܣܝܡܝܢܐ ܡܓܠܬܐ، طبعا ܡܠܦܢܐ ܝܘܚܢܢ ܩܫܝܫܐ ܕܟܬܘܐ ܫܟܝܚܐ ܗܪܟܐ ܒܘ ܣܘܝܕ، ܘܟܕܥܝܢܐ ܟܬܠܗ ܢܣܝܢܐ ܓܠܒܐ، ܡܘ ܙܒܢܐ ܕܟܬܘܐ ܡܕܒܪܢܐ ܒܝ ܡܕܪܫܬܐ ܕܚܠܒ، ܡܘܦܩ ܗܘܐ ܡܓܠܬܐ ܒܘ ܠܫܢܐ ܣܘܪܝܝܐ. ܦܐ ܐܙܢܐ ܓܒܗ ܐܢܐ ܘܟܡܐ ܥܠܝܡ̈ܐ ܐܚܪ̈ܢܐ. ܘܛܪܚܠܝ ܐܘ ܫܘܠܢܐ ܐܥܠܗ، ܐܢܐ ܡܠܦܢܐ ܟܒܥܝܢܐ ܠܘܟ ܒܘ ܡܬܝܕܘܟ ܕܐܬܬ ܠܗܪܟܐ ܟܒܥܝܢܐ ܕܗܘ ܕܡܥܘܢܬܠܢ ܘܕܦܬܚܝܢܐ ܕܡܫܬܐܣܝܢܐ ܡܓܠܬܐ ܒܘ ܣܘܝܕ. ܟܘܬܐ ܠܒܠܝ ܓܠܒܐ ܓܠܒܐ ܫܦܝܪܐ، ܘܡܕܐ ܐܘ ܦܘܢܝܐ ܐܘ ܓܘܘܒ ܕܡܕܥܪܠܗ ܥܠܝܢܐ، ܐܡܪ ܡܠܦܢܐ ܟܕܥܝܬܘ ܐܢܐ ܬܦܝܩܐ ܕܡܓܠܬܐ ܡܩܡ ܫܠܘܬܐ ܪܒܬܐ ܝܐ، ܘܝܪܚܐ ܟܬܝܡ ܓܠܒܐ ܘܓܕܘܬܐ ܝܪܚܐ ܐܚܪܢܐ ܒܬܪܗ، ܡܘ ܣܒܒ ܐܢܐ ܫܘܓܠܐ ܓܠܒܐ ܝܩܘܪܐ ܝܐ. ܘܟܬܠܝ ܢܣܝܢܐ ܡܥܒܕܐ ܡܦܠܚܢܐ ܕܗܘܝܠܝ ܡܩܡ ܒܘ ܘܦܪܐ. ܡܘ ܣܒܒ ܐܢܐ ܡܛܒܙܢܐ ܓܠܒܐ ܢܩܒܘܬܐ ܘܠܐ ܟܒܥܢܐ ܩܐ ܚܪܬܐ ܕܡܝܟܟܢܐ ܚܕܟܡܝ ܒܛܥܘܢܐ ܕܡܫܠܘܬܐ ܡܘܕܡܝܢܐ. ܦܐ ܟܒܥܢܐ ܡܫܬܘܕܥܢܐ ܙܬܪ ܥܠ ܐܘ ܦܘܠܚܢܐ ܕܚܘܙܝܢܐ ܐܢܐ ܐܝ ܕܪܒܐ. ܒܣ ܡܓܕܝܢܐ ܒܫܪܪܐ ܓܠܒܐ ܚܨܠܢ ܐܥܠܗ، ܡܚܨܦܠܢ ܐܥܠܗ ܚܕܟܡܝ. ܦܐ ܓܠܒܐ ܡܬܪܓܠܝ ܘܡܬܟܫܦܠܝ ܘܛܠܒܠܝ ܡܢܗ بشكل ܓܠܒܐ ܚܨܠܝ ܐܥܠܗ ܒܘ ܟܢܘܫܝܐ ܕܬܪܝ، ܘܐܡܪܠܗ، ܐܡܪ خلص ܓܕ ܐܬܝܢܐ، ܘܓܕ ܡܥܒܪܝܢܐ ܘܡܫܬܐܣܝܢܐ ܐܝ ܡܓܠܬܬܝ ܘܐܬܝ، ܘܗܘ ܗܘܝ ܐܘ ܪܫܐ ܕܝ ܟܬܒܘܬܐ ܕܝ ܡܓܠܬܐ ܕܚܘܝܕܐ، ܘܐܢܐ ܚܕ ܟܬܘܝܢܐ ܪܫܢܐ ܕܚܘܝܕܐ ܐܬܘܪܝܐ ܕܣܘܝܕ، ܗܘܝܢܐ ܐܘ ܡܫܠܐ ܩܢܘܢܝܐ ܕܝ ܡܓܠܬܐ. ܐܝܢܐ ܩܕ ܚܬܐ ܕܡܛܝܒܝܬܘ ܠܫܢ ܕܝ ܡܓܠܬܐ ܕܚܘܝܕܐ ܘܫܟܠܝܕܐ، ܗܬ ܟܬܒܠܘܟ ܐܝ ܟܬܒܬܐ ܕܘ ܦܪܫܓܢܝܕܐ ܕܘ ܣܘܪܝܝܐ. ܟܝܒܘܟ ܡܚܟܬܠܢ ܐܝ ܕܪܒܐ ܐܝܢܐ ܩܝܐ؟ ܐܝ ܒܫܪܪܐ ܟܝܒܝ ܕܐܡܪܢܐ ܗܘܩܐ ܗܘܝ ܒܬܪ ܡܕ ܝܬܝܒܝܢܐ ܐܘܠܢܐ ܩܡ ܚܕܕܐ ܘܡܙܡܢܠܢ ܡܠܦܢܐ ܝܘܚܢܢ ܩܫܝܫܐ ܕܐܬܐ ܥܡܝܢܐ ܕܡܫܬܐܣܝܢܐ ܐܝ ܡܓܠܬܐ ܕܚܘܝܕܐ. ܐܙܢܐ ܠܘ ܒܝܬܐ ܠܓܒܝ ܒܘ ܒܝܬܐ. ܘܬܡܐ ܐܒܐ ܐܢܐ ܕܡܚܬܝܢܐ ܐܘ ܕܟܬܒܝܢܐ ܐܘ ܫܡܐ ܕܝ ܡܓܠܬܬܝ ܒܬܪ ܡܕ ܦܣܩ ܗܘܐ ܠܢ ܐܘ ܫܡܐ ܕܓܕ ܗܘܐ ܚܘܝܕܐ، ܐܡܪ ܡܠܦܢܐ ܟܒܥܢܐ ܐܢܐ ܕܡܝܕܬ ܐܘ ܩܢܝܐ ܘܟܬܒܬ ܐܘ ܚܘܝܕܐ. ܡܕܠܝ ܩܢܝܐ ܚܠܝܡܐ ܟܬܒܐ ܠܝ ܒܘ ܒܝܬܐ، ܡܫܪܐ ܠܝ ܟܬܒܢܐ ܚܘܝܕܐ، ܢܩܐ ܡܠܦܢܐ ܠܐ ܫܦܝܪܐ. ܐܘ ܒܪܝ ܕܝܘܢܐ ܥܝܡܐ، ܗܘ ܣܬܐ ܝܬܝܒܐ ܥܡ ܓܒܝܢܐ ܗܘܐ، ܥܡܪܗ ܡܕܐ 70 ܫܢ̈ܐ ܐܘ ܫܠܝܡܘܢ. ܟܬܒܠܝ ܕܬܪܬܝ ܟܘܪ̈ܐ، نفس ܕܘ ܡܕܐ ܡܠܦܢܐ ܠܐ ܗܘܝ ܗܪܟܠ، ܗܢܐ ܠܐ ܬܝܐ ܫܦܝܪܐ. ܕܬܠܬ ܘܕܢ ܐܪܒܥ ܥܝܢܝ ܡܕܐ. ܐܘ ܒܪܝ ܕܝܘܢܐ ܥܝܡܐ ܐܝܢܐ ܩܕ ܟܚܘܙܐ ܐܢܐ ܡܕܥܪܠܗ ܐܘ ܒܒܝܕܐ ܡܠܦܢܐ ܝܘܚܢܢ ܟܡܐ ܟܘܪ̈ܐ ܐܢܐ ܕܟܬܒ ܡܚܬܐ، ܟܐܡܪ ܠܗ ܡܬܡܐ ܟܐܡܪ ܐܝ ܟܬܒ ܗܬ. ܠܒܗ ܒܣܝܡܐ ܗܘܐ ܓܠܒܐ ܡܠܦܢܘ ܝܘܚܢܢ ܟܠܝ، ܐܡܪ ܘܐܠܐ ܚܒܪܝܘ. ܐܘܢܘ ܠܐ ܟܘܬܐ ܡܢܝ ܟܕ ܐܡܪ ܟܬܒܐ ܗܘܟܐ ܣܡ ܗܘܟܐ. ܦܐ ܟܬ ܗܘܐ ܠܗ ܡܕܢ̈ܐ ܒܣܝܡ̈ܐ ܝܥܢܝ. ܒܦܪܝܟܬܐ ܘܬܐ ܦܐܫܘ ܐܫܢ̈ܐ ܓܠܒܐ ܗܘܠ ܡܝܩܡܘ ܥܕܐ ܬܪܬܝ ܫܢ̈ܐ ܡܕܐ ܡܫܚܠܦܘ ܡܚܬܘ ܒܟܬܝܘܬܐ ܕܝ ܚܘܫܒܘܬܘ ܕܒܘܣ ܬܪܢܓܠܘܝܘ. ܘܐܡܓܠܬܘ ܒܘ ܕܘܪܝܕܐ، ܒܘ ܕܘܪܐ ܕܟܬܘܝܬܬܐ ܘܕܝܪܟܬܐ ܕܐܬܢ ܒܬܪ ܡܢܘܟܣܬܐ ܟܚܙܝܢܐ ܕܡܫܬܥܠܐ ܕܘܪܘ ܪܝܫܘܝܘ ܒܘ ܪܥܝܘܢ ܥܡܘ، ܒܘ ܐܘܦܢܝܘܢ، ܐܘ ܙܒܢܘ ܕܟܬܘܐ ܐܘ ܙܘܥܘܡܬܘܢܘ ܩܐܝܬܐ ܥܡ ܐܝ ܥܝܬܘ، ܐܘ ܙܒܢܘ ܕܝ ܥܝܬܘ ܚܣܝܘ ܥܒܘܕ ܘܗܢܝ ܒܥܝܘܐ ܕܡܚܪܡܝܢܘ ܐܬܘܪ̈ܝܐ، ܟܝܒܘܟ ܡܚܟܐ ܬܫܡܥ ܠܘ ܙܒܢܘ. ܝܐ ܗܘܐ، طبعا، ܐܝ ܡܨܘܬܘ ܕܗܘܝܘ ܟܝܒܝ ܕܐܡܪܢܘ ܗܘܝܘ ܡܝܩܡ ܘܫܘܬܐܣܘ ܕܝ ܡܓܠܬܘ ܕܚܘܝܘܕܘ ܥܡ ܐܝ ܥܝܬܘ، ܘܠܝܬ ܗܘܐ ܚܕ ܟܡܝܢܐ ܐܝ ܥܠܬܘ ܕܐܘ ܙܘܥܘܡܬܘܢܘܝܘ ܡܫܪܐ ܠܗ ܒܝ ܡܨܘܬܬܝ، ܠܝܬ ܝܘܫܪܘܠܘ ܐܘ ܡܕܢܘ، ܘܐܠܐ ܡܐ ܪܝܫܘܢܐ ܡܓܘܐ ܕܝ ܥܝܬܘ، ܐܝܢܐ ܩܕ ܚܙܠܗ ܕܟܝܬܘ ܥܝܪܘܬܘ ܒܝܢܘܬܐ ܕܐܘ ܙܘܥܘܡܬܘܢܘܝܘ، ܘܐܝ ܥܝܪܘܬܬܝ ܐܢܘ ܕܟܒܥܘ ܕܗܘܐ ܠܗ ܣܗܡܘ ܘܡܢܘܬܘ ܘܦܝܨܘ ܚܕ ܟܡܝ ܒܝ ܡܕܒܪܢܘܬܘ ܕܐܘ ܥܡܢܘ، ܠܝܬ ܗܘܐ ܡܕܐ ܕܐܬܝ ܠܘ ܒܣܡܘ ܚܕ ܟܡܝ ܕܩܢܛܪܘܢܐ ܥܝܬܘܢܘܝܐ ܘܡܘ ܣܒܒܢܘ ܬܡܘ ܡܫܪܐ ܠܗ ܚܕ ܟܡܝ ܡܨܘܬܘ ܦܬܘܚܘ ܕܚܪܒ ܡܩܒܠ ܕܝܕܢ ܕܐܘ ܙܘܥܘܡܬܘܢܘܝܘ. ܘܒܫܪܪܘ ܚܘܝܘܕܘ ܒܬܪ ܡܫܬܥܠܐ ܕܘܪܘ ܓܠܒܐ ܫܦܝܪܘ ܟܝܒܝ ܕܐܡܪܢܘ ܡܣܝܡܘܢܘ ܒܘ ܚܩܠܢܘ، ܬܚܬ ܕܝ ܩܢܛܪܘܢܘܬܘ ܘܕܐܢ ܢܣܝܘܢܐ، ܐܘ ܪܝܫܘ ܕܝ ܟܘܬܘܒܘܬܘ ܡܠܦܢܘ ܝܘܚܢܢ ܩܫܝܫܘ ܝܐ. ܒܫܪܪܘ ܚܕ ܡܪܠܝ ܒܘ ܫܘܪܝܘܣܬܐ ܡܠܦܢܘ ܝܘܚܢܢ ܩܫܝܫܘ ܟܬܠܗ ܠܘܬܘ ܘܬܥܒܘ ܓܠܒܐ ܪܒܘ ܒܘ ܦܪܘܣܘ ܕܘ ܪܢܝܘ ܕܘ ܪܥܝܘܢܘ ܐܘܡܬܢܘܝܘ ܡܘ ܙܒܢܘ ܕܟܬܘܐ ܒܣܘܪܝܐ. ܘܒܬܪ ܡܕܐܬܝ ܠܪܟܣܬܐ ܘܐܝ ܟܘܪܘܙܘܬܝܕܐ ܕܟܬܝܘ ܠܒܘܠܝ، ܓܠܒܐ ܟܡܨܪܢܘ ܠܗ ܒܬܠܘܬܘ ܡܕܘܢܢܝ ܕܐܡܝܢܘܝܬ ܕܐܡܪ ܘܠܗ ܘܕܗܘܢ ܚܕ ܙܡܝܪܬܘܣܬܐ ܟܡܙܡܘܪܝ، ܝܥܢܝ ܥܝܬܘ ܘܠܫܢܘ ܒܝܬ ܢܗܪܝܢ، ܥܠ ܣܦܘ̈ܬܘ ܕܒܢܝܘ ܗܘ ܕܟܝܪܝܢ. ܐܬܐ ܟܘܬܐ ܠܒܘܠܝ ܒܝ ܕܝܪܘ ܕܙܥܦܪܢ ܡܠܦܝܐ ܠܢ ܐܝ ܙܡܪܬܬܝ. ܝܐ، ܐܝ ܙܡܪܬܬܝ ܐܡܐ ܝܠܗ ܕܡܠܦܢܘ ܝܘܚܢܢ ܩܫܝܫܘܢܐ، ܘܓܠܒܐ ܐܘ ܒܥܘ ܡܝܘܡܐ ܩܡܘܝܐ ܐܢܘ ܕܠܐ ܦܪܫ ܐܬܠܘܬܘ ܡܕܘܢܢܝ ܡܚܕܘܕܐ، ܕܦܝܫܝ ܡܨܪܐ ܒܚܕܘܕܐ ܐܝ ܥܝܬܘ ܘܠܫܢܘ ܘܐܝܡܘܬܘ ܐܘ ܒܝܬ ܢܗܪܝܢ، ܐܝ ܐܪܥܘ ܕܐܢ ܐܒܗ̈ܬ. ܒܫܪܪܘ ܟܬܘܐ ܠܗ ܟܠܝܬܘܬܘ ܟܝܒܝ ܡܠܦܢܘ ܝܘܚܢܢ ܩܫܝܫܘ ܟܡܚܬܢܘ ܠܗ ܒܝܢܘܬܐ ܕܐܝܘ ܠܘܦܐ ܕܡܠܦܢܘ ܢܥܘܡ ܦܐܝܩ، ܐܝܢܐ ܩܕ ܟܐܡܪܢܘ ܐܝܘ ܠܘܦܐ ܕܡܠܦܢܘ ܢܥܘܡ ܦܐܝܩ، ܒܪܐ ܟܝܟܐ ܕܘ ܓܒܘ ܕܟܬܘܐ ܡܠܦܢܘ ܢܥܘܡ ܦܐܝܩ ܠܝܢ ܐܘ ܣܬܘܪܝܝܕܐ ܐܘ ܐܘ ܟܪܝܬܝܟ ܕܘ ܒܥܘ ܕܣܘܝܡܘ ܕܝܠܘܢܘܝܬ ܠܐ ܩܢܛܪܘܢܐ، ܠܐ ܪܝܫܘܢܐ، ܠܘ ܬܓܡܘ ܥܝܬܘܢܘܝܘ ܒܓܘܐ ܕܝ ܥܝܬܘ، ܠܝܬ ܗܘܐ ܩܫܝܘ ܒܘ ܣܬܘܪܝܝܕܐ، ܒܘ ܟܪܝܬܝܟ ܕܝܕܐ، ܐܠܘ ܓܠܒܐ ܠܝܦܘ ܗܘܐ ܒܡܠܐ ܕܟܬܢܐ ܪܟܝܟܐ ܘܒܣܝܡܐ ܘܒܘܫܟܠܢܘ ܦܐܫ ܟܝܒܝ ܕܐܡܪܢܘ ܗܘܠ ܠܘ ܡܘܬܝܕܐ، ܐܘ ܗܘܠ ܠܘ ܙܒܢܘ ܕܛܪܐ ܠܗ ܚܘܝܘܕܘ ܘܐܣܠܘܒܢܘ ܘܢܡܛܢܘ ܡܬܚܫܚ ܠܗ ܐܕܐ. ܡܠܦܢܘ ܝܘܚܢܢ ܩܫܝܫܘ ܥܡ ܓܒܐ ܚܕܘܡܐ ܕܡܪܠܝ ܐܢܘ ܕܟܬܘܐ ܝܕܥܬܢܘ ܘܝܠܝܦܘ، ܟܬܘܐ ܠܗ ܕܝܠܘܝܘܬܘ ܕܟܬܘܐ ܝܢܐ ܫܦܝܪ̈ܐ ܡܘ ܓܒܘ ܟܢܘܫܝܘܝܘ، ܝܥܢܝ ܪܘܚܡܘ ܐܘ ܟܝܦ، ܪܘܚܡܘ ܐܘ ܦܪܦܘܥܐ، ܐܘ ܫܬܘܝܘ، ܪܘܚܡܘ ܕܫܘܗܪܘ ܥܡ ܐܝ ܥܠܝܡܘܬܘ دائما، ܓܠܒܐ ܪܘܚܡܘ ܡܕܢܘ. ܘܐܝ ܚܝܪܬܝܕܝ ܘܡܬܥܝܕ ܗܘܐ ܠܝ ܐܥܠܗ، ܝܠܦ ܗܘܝܢܘ ܠܗ، ܝܥܢܝ ܒܘܫܟܠܢܘ. ܒܬܪ ܢܩܐ ܐܬܝ ܗܘܐ ܡܠܦܢܘ ܐܒܪܗܡ ܢܘܪܘ ܐܬܝ ܗܘܐ ܠܘ ܣܘܝܕ، ܘܐܘܢܘ ܡܚܕܪ ܠܝ ܒܘ ܒܝܬܘ على أساس ܐܢܘ ܐܕܠܐ ܠܝܘ ܓܕ ܫܘܗܪܝܢܐ ܥܡ ܡܠܦܢܘ ܐܒܪܗܡ ܢܘܪܘ، ܠܠܝܘ ܕܓܬܘܐ ܓܠܒܐ ܒܣܝܡܘ. ܘܗܘܝܘ ܐܝ ܫܘܥܬܘ ܚܨܪ ܒܠܠܝܘ على أساس ܐܘ ܫܗܪܘ ܓܕ ܡܫܪܐ ܐܬܝ ܥܠܝܡ̈ܐ ܓܕ ܝܬܒܝܢܐ ܡܦܨܘܚܝܢܐ ܘܠܐ ܘܡܕܐ ܕܟܘ ܚܘܙܝܢܘ ܡܠܦܢܘ ܐܒܪܗܡ ܢܘܪܘ، ܡܠܦܢܘ ܟܐܡܪ ܫܘܥܬܘ ܗܘܬ ܥܨܪ ܙܘܕܩ ܠܝ ܕܝܙܠ ܠܒܝܬܘ. ܗܫ؟ ܣܡܠܢ ܠܐ ܣܡܠܢ، ܠܘ ܡܠܦܢܘ، ܠܘ ܫܘܗܪܢܘ ܒܘܬ ܫܘܥܬܘ ܚܨܪ. ܐܦ ܐܝ ܫܢܬܝܕܐ. ܐܦ ܐܝ ܫܢܬܝܕܐ ܟܠܘܙܡ ܕܙܠܗ. ܦܐ ܡܠܦܢܘ ܝܘܚܢܢ ܒܫܪܪܘ ܓܠܒܐ ܟܢܘܫܝܘܝܘ، ܝܥܢܝ، ܟܬܘܐ ܠܗ ܣܘܪ̈ܐ ܒܣܝܡ̈ܐ، ܪܘܚܡܘ ܐܝ ܥܠܝܡܘܬܘ ܘܦܪܦܘܥܐ ܘܟܝܦܬ، ܗܢܘ ܡܕܐ ܕܝܠܘܝܘ ܗܘܝܐ ܒܗ. ܠܘ ܕܘܥܪܝܢܐ ܐܫܡܘ ܠܦܠܚܘܢܐ ܕܣܡܠܗ ܡܪܠܢ ܡܕܒܪܢܘ ܒܡܕܪܫܘܬܘ ܣܘܪܝܝܘܬܘ ܒܣܘܪܝܐ، ܟܚܘܙܝܢܐ ܣܬܐ ܕܡܘ ܝܘܡܘ ܕܡܒܠܗ ܒܝܪ ܕܝ ܥܠܝܡܘܬܝܕܐ، ܠܝܫܘ ܘܥܪܝܡܘ ܗܘܐ ܒܘ ܪܥܝܘܢܘ ܕܝ ܓܘܢܘܝܘܬܘ ܘܕܝ ܣܡܘܠܘܝܘܬܘ، ܝܥܢܝ ܕܝ ܩܘܡܘܢܝܣܬܝܐ، ܘܗܕܟܐ ܕܚܕ ܡܢܝ ܕܟܘܕܥܬ ܠܗ ܥܡ ܩܪܝܒܘ، ܐܝ ܕܪܒܐ ܗܘܝ ܠܘܟ ܙܘܕܐ ܥܡ ܒܘ ܚܩܠܢܐ؟ ܡܠܦܢܐ ܝܘܚܢܢ ܟܦܪܫܢܐ ܠܗ دائما ܒܘ ܕܡܝܢܐ إنه ܟܡܚܬܢܐ ܠܗ ܒܝܢܬܐ ܕܝܐ ܠܝܬܐ ܘܕܝܐ ܒܥܬܢܐ ܘܢܗܝܪ̈ܐ ܕܒܝܢܬܐ ܕܘ ܥܡܐ ܕܢ ܒܫܪܪܐ. ܠܝܢ ܡܦܪܫ ܗܘܐ ܡܐ ܓܠܒܐ، حتى ܡܝܐ ܠܝܬܐ ܡܦܪܫ ܗܘܐ ܓܠܒܐ، ܠܝܢ ܟܬܘܐ ܠܗ ܝܕܥܬܐ ܪܘܚܬܐ ܓܠܒܐ. ܠܐ ܬܘܐ ܐܘ ܝܠܦܢܝܕܐ ܒܣ ܝܠܦܢܐ ܥܝܬܢܝܐ ܟܕܘܡܐ ܕܟܬܘܐ ܝܕܝܥܐ ܒܝܢܬܐ ܕܘ ܥܡܐ ܕܢ، ܐܝܣܓܝܘܬܐ ܕܘ ܥܡܐ ܕܢ، ܝܠܦܢܐ ܥܝܬܢܝܐ ܟܝܬܝܐ ܒܝܗ. ܒܣ ܡܠܦܢܐ ܝܘܚܢܢ ܩܫܝܫܘ ܐܘ ܝܠܦܢܝܕܐ ܢܘܦܩ ܗܘܐ ܡܘܛܪܐ ܕܝ ܬܘܕܝܬܢܝܘܬܐ، ܘܩܪܐ ܗܘܐ ܠܗ ܦܝܠܣܘܦܝܐ ܕܪܥܝܢܐ ܡܥܪܒܝܐ ܡܫܚܠܦܐ، ܘܟܕ ܕܟܪ ܠܘ ܚܕܣܬܐ إنه ܟܬܘܐ ܠܗ ܐܝܕܝܘܠܘܓܝܐ ܕܝ ܡܪܟܣܝܐ، ܘܩܪܐ ܗܘܐ ܠܗ ܘحتى ܡܬܪܓܡ ܠܗ ܐܘ ܟܬܒܐ، Den dialektiske Materialismen، ܐܘ ܕܝܠܟܬܝܩܝ ܗܘܠܢܝܐ، ܠܘ ܠܫܢܐ ܣܘܪܝܝܐ. ܠܐ ܛܒܝܥܐ ܗܢܐ ܗܫ ܠܐ. ܠܐ ܛܒܝܥܐ، ܠܐ ܛܒܥܝܐ ܗܫ. ܦܐ ܡܠܦܢܐ ܝܘܚܢܢ ܐܝ ܚܝܪܬܝܕܐ ܠܐ ܚܝܐ ܓܠܒܐ ܚܝܪܬܐ ܢܗܪܬܐ ܗܘܐ، ܝܥܢܝ، ܘܡܣܝܡܢܝܬܐ ܗܘܐ، ܟܬܘܐ ܠܗ ܡܠܝܬ ܣܒܪܐ ܗܘܐ، ܓܠܒܐ ܬܘܠܐ ܗܘܐ ܣܒܪܐ ܘܣܘܟܘܝܐ ܒܥܬܝܕܘܬܐ، ܝܥܢܝ. ܘܐܘ ܡܝܕܢܐ طبعا ܐܘܒܐ ܗܘܐ ܚܝܠܘܣܬܐ، ܠܫܢ ܕܝܥܠܝܡܘܬܐ ܓܠܒܐ ܡܢܝܢܐ ܕܠܐ ܬܘܐ ܠܢ ܢܣܝܢܐ، ܦܐ ܡܫܬܥܐ ܠܗ ܕܘܪܐ ܪܒܐ ܒܘ ܫܘܪܝܐ ܟܝ ܒܝ ܕܘܡܢܐ ܕܘ ܦܘܠܚܢܝܕܢ ܡܝ ܚܝܪܬܬܝ، ܝܥܢܝ. ܒܚܪܝܬܝ ܕܕܐܬܝܢܐ ܕܡܠܬܡܝܢܐ ܐܘ ܐܝܡܠܬܐ ܟܠܗ ܗܘܟܐ، ܐܘ ܡܟܬܒ ܙܒܢܐ ܣܘܪܝܝܐ، ܐܝ ܕܪܒܐ ܓܘ ܕܡܕܟܪ ܡܠܦܢܐ ܝܘܚܢܢ ܩܫܝܫܘ ܗܕ ܒܚܝܪܬܝܕܐ؟ ܡܠܦܢܐ ܝܘܚܢܢ ܩܫܝܫܘ ܒܘ ܚܩܠܐ ܠܫܢܝܐ، ܒܘ ܟܬܒܐ ܕܡܝܡܪܐ ܦܫܝܛܐ ܘܡܫܚܠܦܐ ܘܕܟܬܒ ܠܗ ܒܐܫܟܪܐ ܡܫܚܠܦܘܬܐ. ܣܡ ܠܗ ܩܘܡܐ ܓܠܒܐ ܪܒܐ، ܟܬܒ ܠܗ ܠܫܢܐ ܓܠܒܐ ܦܫܝܛܐ ܘܟܕ ܐܡܪ ܠܝ ܒܘ ܫܘܪܝܐ ܣܡ ܕܟܬܒܐ ܝܠܝܦܐ ܘܥܡܘܩܐ ܒܘ ܝܠܦܢܝܕܐ، ܟܬܒܐ ܚܝܠܐ ܒܡܝܡܪܐ ܕܟܬܒܐ ܓܠܒܐ. ܒܘ ܚܩܠܢܐ، ܡܠܦܢܐ ܝܘܚܢܢ ܩܫܝܫܘ ܓܕ ܡܕܟܪ ܒܫܘܒܗܪܐ ܘܥܘܬܪܐ ܪܒܐ ܗܘܐ ܡܢ ܟܠ ܦܪܘܣ ܠܫܢ ܕܝ ܡܪܕܘܬܝܕܢ ܘܕܝ ܣܦܪܝܘܬܝܕܢ. ܡܫܬܘܬܦ ܠܗ ܒܘ ܦܪܘܣܐ ܕܘ ܙܘܥܐ ܐܘܡܬܢܝܐ، ܗܢܐ ܡܕܐ ܟܚܘܝܩ ܠܗ. ܒܣ ܡܠܦܢܐ ܝܘܚܢܢ ܩܫܝܫܘ ܒܬܪ ܡܕܐܬܝ ܘܡܪܒܐ ܟܝ ܒܝ ܕܘܡܢܐ ܡܘܙܘܓܐ ܡܕܢܚܝܐ ܐܝܕܘܟܬܐ دائما ܕܐܝ ܟܫܝܠܘܬܐ ܒܒܢܝ̈ܢܫܐ ܓܠܒܐ ܪܒܬܝܐ ܘMistänksamhet ܐܡ ܡܕܢܢܝ. ܦܐ ܡܢܛܐ ܗܘܐ ܠܗ ܐܡ ܡܕܢܢܝ ܐܥܡܐ ܠܪܟܐ ܠܘ ܐܬܪܐ. ܘܒܬܪ ܡܕܡܢܛܠ ܠܗ ܠܪܟܐ ܐܥܡܐ ܠܘ ܐܬܪܐ، ܓܠܒܐ ܢܩܒ̈ܬܐ ܐܝܢܐ ܩܕ ܡܫܓܠ ܗܘܐ ܥܡ ܚܒܪ̈ܢܐ ܓܠܒܐ ܓܠܒܐ ܩܪܝܒܐ ܘܡܕܢ̈ܐ، ܠܐ ܟܘܕܥܢܐ ܒܝ ܐܝܟܢܝܘܬܐ ܕܒܬܪ ܕܡܚܣ ܠܝ ܐܒܐ إنه ܡܩܐ ܗܝܡܢܘܬܐ ܐܘܒܐ ܗܘܐ ܠܚܒܪ̈ܢܐ ܐܘ ܟܬܒܐ ܠܗ ܓܠܝܘܬܐ ܘثقة ܥܡ ܚܒܪ̈ܢܝܕܐ ܝܥܢܝ. ܘܐܡ ܡܕܢܢܝ ܐܝ ܟܫܝܠܘܬܬܝ ܘܐܘ ܟܫܠܢܐ ܕܝܕܗ ܡܘܒܐ ܠܗ ܠܕܪܓܐ دائما إنه ܕܚܠܩ ܟܫܠܐ ܘܒܘܢܐ ܬܐܘܪܝܣ ܒܚܩ ܕܦܪ̈ܨܘܦܐ ܘܩܢܘܡ̈ܐ، ܒܠܟܐ إنه ܕܠܐ ܬܘܝܢܐ ܬܪ̈ܝܨܐ ܟܕܘܡܐ ܕܗܘ ܒܘܢܐ ܗܘܐ ܒܚܩ ܕܬܗ. ܘܠܐ ܬܘܚܬܐ ܟܝ ܒܝ ܕܘܡܢܐ ܐܟܠܝܬܘܬܢܝ، ܡܘܒܠ ܠܗ ܒܡܢܘܬܐ ܡܚܝܝܕܐ ܕܟܬܒܐ، ܒܚܪܝܬܐ ܟܝ ܒܝ ܕܘܡܪܢܐ، ܠܦܘܠܘܓܐ ܕܗܘܢ ܒܘ ܦܘܠܚܢܐ، ܕܡܘܒܠ ܠܗ ܡܪܝܡܢܐܝܬ، ܝܥܢܝ، ܠܘ ܦܘܠܚܢܐ ܐܘܡܬܢܝܐ ܗܪܟܐ ܒܘ ܣܘܝܕ. ܫܡܝܥܝܬܘ ܠܡܠܦܢܐ ܓܒܪܝܐܝܠ ܐܦܪܝܡ ܒܡܠܬܐ ܠܘ ܕܘܟܪܢܐ ܕܡܠܦܢܐ ܝܘܚܢܢ ܩܫܝܫܘ.